ହ୍ୟାଲୋ, ହାଏ, ସ୍ୱାଗତ କରୁଛେଁ ମୋର୍ ଇ ଛୋଟିଆ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଇହାଦେ ମୁଇଁ ରେଡ଼ି ହେଇ ସାରିଲିନ, ଆଉ ମୁଇଁ ଡ୍ୟୁଟି ଲାଗି ବାହାରିଛେଁ। ଠିକ୍ ଅଛେ, ଲାଇଟ୍ ଅଫ୍ କରିଦେମା। ତ ମୁଇଁ ଯେନ୍ ହୋଟେଲରେ କାମ୍ କରସି, ଇରୁ ପଡ଼ିଯିବା ଲଗଭଗ 1-1.5 କିଲୋମିଟର ପଡ଼ିଯିବା ଆମର୍ ହୋଟେଲ। ଏଇଟା ହଉଛେ ଆମର୍ ହୋଟେଲର ପଛ୍ ଆଡ଼ର ଗେଟ୍। ଏଟା ହେଲା ଆମର୍ ହୋଟେଲର ପଛ୍ ଆଡ଼ର ବ୍ୟାକଗ୍ରାଉଣ୍ଡ। ଇନ ଆମର୍ ପଞ୍ଚିଂ ହେବା। ଇଟା ହଉଛେ ଆମର୍ ଷ୍ଟୋର ରୁମ୍। ଇନ ବସଛେଁ ମୁଇଁ। ଇଟା ହଉଛେ ପାଣ୍ଡେ ଭାଇ। ହ୍ୟାଲୋ ଟିକେ କରିଦିଅ। ଇଟା ହଉଛେ ଆମର କିଚେନ୍କେ ଯିବା ରାସ୍ତା। ଆଉ ଗଲେ ଆସ୍ମା, ଭୋକ୍ ତ ବହୁତ ଲାଗଲାନ। ଇଟା ହଉଛେ ଆମର ରେଷ୍ଟୁରାଣ୍ଟ ଯିବା ରାସ୍ତା, ଦେଖିପାରୁଥିବେ। ଏ ରେଷ୍ଟୁରାଣ୍ଟ କବାଟ ଖୁଲବି। ତ ଇଟା ହଉଛେ ଆମର୍ ଇ ହୋଟେଲର କିଚେନ୍ ଏରିଆ, ଯେନ୍ଟା କି ହୋଟେଲର ସବୁ ଖାନା ପିନା, ମାନେ ଯେତେ ବ୍ରେକଫାଷ୍ଟ ଆଇଟମ୍ କି ଜାଣା ସବୁ ବି ଇନ ବନସି। ବାସ୍। ବନେଇ ଦିଅ ଭଲ୍ କରି, ମସଲା ଫସଲା ଟିକେ ପକେଇ କରି। ହଁ। ଖାଇଦିଅ। ତ ମୋର୍ ଲାଗି ଦୋସା ବନେଇଥିଲେ ଦାଦା, ତ ସେଥିର୍ଲାଗି ମୁଇଁ ଆନ୍ଲି, ଷ୍ଟୋର ରୁମ୍ରେ ବସିକରି ଖାଉଛେଁ। ଆଉ ଏ ହୋଟେଲର ଯେତେ ସବୁ ସାମାନ ମାନେ ଦେଖିପାରୁଥିବେ, ତ ଯେତେ ହୋଟେଲରେ ଯେତେ ସବୁ ବି ରୋଷେଇ ହେସି, ଜାଣା ବି ହେସି, ମୋର୍ ରୁମ୍ ଉପରେ ଯାଏସି ସବୁ। ତିନ୍ ବକ୍ସ ନେଇକି ଯା। ତ ଆଜି ମୁଇଁ ଛୁଟି ମାଗିକରି ଜଲ୍ଦି ଯାଉଛେ, ମୋର୍ ଭାଇର ବର୍ଥଡେ ପାର୍ଟି ଆଟେଣ୍ଡ କରବାର ଥିଲା, ସେଥିର୍ ଲାଗି। ତ ଇଟା ହଉଛେ ଅଶୋକା ବିରିୟାନୀ, ଦେଖିପାରୁଥିବେ ଆପଣମାନେ। जाएंगे क्या? ହଁ, ଚାଲ, ଚାଲ, ମୁଇଁ ପଛଆଡ଼େ ଆସୁଛି। ହଁ। Happy birthday. ତ ଦେଖିପାରୁଥିବେ, ସବକର୍ ଲାଗି ବିରିୟାନୀ ଅର୍ଡ଼ର ଥିଲା, ତ ସେଥିର୍ଲାଗି ସବୁ ଲୋକ୍ ମିଲିମିଶି କରି ଖାଉଛୁଁ। ଭିଡ଼ିଓକେ ଆଉ ବହୁତ ଲମ୍ବା ନାଇଁ କରୁନା, ଏଇଟା ଖାଲା ପରେ ଭିଡ଼ିଓକେ ଏଣ୍ଡ କରିଦେମା ନା, କାଏଁଯେ କି ବହୁତ ଟାଇମ୍ ହେଇଗଲା ନା, ଭିଡ଼ିଓ ଲମ୍ବା ହେଇଗଲା ନା।